ບັດນີ້ ແກແກະກິນ ແກະກິນໄອຕິມ ແລ້ວເພື່ອນແກນະມາຖາມວ່າ ແຊມິວ ອະລ່ອຍໄໝ? ແຊມິວບອກວ່າ ອະລ່ອຍ. ແລ້ວເຂົາກືນນ້ຳລາຍນະ ຂ້ອຍເຫັນລູກເພິ່ນກືນນ້ຳລາຍນະ. ຂ້ອຍກໍເລີຍໄປຖາມວ່າ ດຽວພຸ່ງນີ້ນ້າຈະມາແຈກໄອຕິມນະລູກນະ ກິນເບິ້ນເລີຍນະ ນ້າຂໍໂທດ. ຂ້ອຍຍັງຄິດບໍ່ລືມ ຈຳບໍ່ລືມ ທີ່ລູກຕົວເອງກິນແລ້ວເພື່ອນນະແນມດູໜ້າ. ຂ້ອຍນອນບໍ່ຫຼັບເບິດຄືນ ຂ້ອຍມາເວົ້າໃຫ້ຜົວຂ້ອຍຟັງ ຂ້ອຍບອກວ່າ ອ້າຍທີ່ຮັກ ຂ້ອຍຈະໄປແຈກໄອຕິມໃຫ້ເດັກນ້ອຍຢູ່ຕາມໂຮງຮຽນເດີ ບໍ່ວ່າຈະເປັນໂຮງຮຽນໃດ ຂ້ອຍຢາກໄປແຈກ. ຄົນບໍ່ມີໄປໂຮງຮຽນນະໄປ ບໍ່ມີອີ່ຫຼີເດີ ເງິນເດີພີ່ນ້ອງເດີ. ປາດໂທ້ ເຈົ້າເຮັດໄດ້ຈັ່ງໃດ? ຂໍໂທດເດີພີ່ນ້ອງ ຂ້ອຍເວົ້າຕາມຕົງເລີຍ. ງານເດັກ ງານວັນເດັກເອື້ອຍ ຂ້ອຍຊື້ຂະໜົມໄປ ເພາະວ່າຫຍັງ? ບາງຄອບຄົວເນາະ ບາງຄອບຄົວເຂົາເຈົ້າອາດຈະບໍ່ມີຕົ້ນທຶນ ຕົ້ນທຶນໜ້ອຍ ມີຢູ່ ອາດຕົ້ນທຶນໜ້ອຍ. ຂ້ອຍເວົ້າໃຫ້ຜົວຂ້ອຍຟັງ ຂ້ອຍກໍຖາມຄຸນຄູທີ່ໄປຢ້ຽມບ້ານນັກຮຽນເນາະ ໄປຢ້ຽມບ້ານນັກຮຽນ ຜູ້ໃດແດ່ທີ່ວ່າບໍ່ໂອເຄຈັ່ງຊີ້ນະ. ເພາະວ່າຫຍັງເຮົາ ເພາະຜົວຂ້ອຍເວົ້າໃຫ້ຜົວຂ້ອຍຟັງແດ່ ບ້ານໃດທີ່ວ່າຕົ້ນທຶນມີໜ້ອຍຫຍັງປະມານນີ້. ຖາມວ່າຜົວຂ້ອຍນະ ເພິ່ນອາດຈະບໍ່ໃຫ້ຊ່ອຍ ແຕ່ວ່າເຮົາອີຊ່ອຍເປັນວັນເທດສະການ ວັນເດັກບໍ ອີ່ຫຍັງປະມານນີ້ ວັນສ້າງສັນອີ່ຫຍັງອີ່ນັ້ນ ແຕ່ງຕ່າງໆບໍ ຢາກຊ່ອຍເພິ່ນ. ເພາະຫຍັງ? ເພາະວ່າເດັກນ້ອຍມາຮ່ວມເນາະ ເດັກນ້ອຍມັນເປັນ ຢ່າງເຊັ່ນວັນເກີດນ້ອງແອດເນາະ ວັນເກີດຂ້ອຍກໍໄປແຈກໄອຕິມ ວັນເກີດລູກຂ້ອຍກໍຊື້ເຄ້ກໄປໃຫ້ເດັກ ຈັ່ງຊີ້ນະແມ່ເອື້ອຍ. ເດັກນ້ອຍມັນຊອບຢູ່ແລ້ວ ມັນຊອບກິນຢູ່ແລ້ວ ແຕ່ບາງຄອບຄົວນະພີ່ນ້ອງ ບໍ່ມີກິນ ບໍ່ມີອີ່ຫຼີເດ້ເອື້ອຍ. ຂ້ອຍສົງສານແໝ ຂ້ອຍເຫັນແລ້ວຂ້ອຍເວົ້າໃຫ້ຜົວຂ້ອຍຟັງ ຜົວຂ້ອຍວ່າ ແລ້ວແຕ່ ຜົວຂ້ອຍບໍ່ໄດ້ຫ້າມເດ້ ບໍ່ໄດ້ຫ້າມຂ້ອຍທີ່ຂ້ອຍຈະເຮັດບຸນ. ມື້ນີ້ຂ້ອຍວ່າຂ້ອຍຊິໄປສະນີ ຂ້ອຍຊິໄປຊື້ຂອງຢູ່ແມັກໂຄ ໄປສະນີຝາກຂອງໃຫ້ນ້ອງເຂົາ ມີເອື້ອຍຄົນໜຶ່ງຝາກທີ່ຢູ່ນ້ອງມາໃຫ້ຂ້ອຍ. ຂ້ອຍກໍເລີຍຊິສົ່ງໄປໃຫ້ເພິ່ນເນາະ. ໂອ້ຍ ໄດ້ກິນຂະໜົມສົມໃຈແລ້ວເດີລູກເດີ ບໍ່ຕ້ອງໄປເອົາອີກ ບໍ່ຕ້ອງໄປເອົາຂອງເພິ່ນອີກ. ສົງສານນະ ຄວາມຈົນນີ້ບໍ່ເຂົ້າໃຜອອກໃຜເດ້ເອື້ອຍ ແຕ່ວ່າມັນເດັກນ້ອຍ ໃຫ້ແຍະແຍງອອກວ່າເດັກນ້ອຍ ຂ້ອຍມີລູກເນາະ ຂ້ອຍເຂົ້າໃຈແມ່ເອື້ອຍ ຂ້ອຍເຂົ້າໃຈວ່າທຸກຄົນຮັກລູກຕົວເອງ ຮັກ ຂ້ອຍນະຮັກເດ້ ບໍ່ແມ່ນລູກຂ້ອຍ ຂ້ອຍກໍຮັກເດ້. ລູກຄົນອື່ນມາຫຼິ້ນຢູ່ນຳລູກຂ້ອຍນະ ຂ້ອຍຍັງເຮັດກັບເຂົ້າກັບນ້ຳ ຊື້ຂະໜົມ ຊື້ໄອຕິມ ຊື້ຫຍັງໃຫ້ກິນ. ຄວາມຂ້ອຍຮັກເດັກນ້ອຍແມ່ເອື້ອຍ ຂ້ອຍອາດຈະເປັນຄົນເວົ້າແຮງ ສຽງດັງ ເວົ້າຊັດເຈນ ບາງຄົນອາດຈະຢ້ານຂ້ອຍ ແຕ່ວ່າຂ້ອຍເປັນຄົນໃຈຊອບນະ. ມື້ອື່ນເພິ່ນເປີດ ເພາະວ່າມື້ນີ້ວັນອາທິດເຂົາເຈົ້າປິດເນາະ ຂົນສົ່ງ ໄປສະນີເພິ່ນປິດ ຂ້ອຍກໍເລີຍບໍ່ໄດ້ສົ່ງ. ຕອນນີ້ນ້ອງໄດ້ຈັກກະຍານຫ້າຄັນ ແມ່ນບໍ່? ເພາະວ່າຫຍັງ ຂ້ອຍບໍ່ຮູ້ວ່າເພິ່ນເປີດບໍລິຈາກບໍ່ພີ່ນ້ອງ. ຜົວຂ້ອຍວ່າ ເອີ ໄມ່ເປັນໄລ ຜົວຂ້ອຍນະໂອນເງິນໃຫ້ຂ້ອຍ ໃຫ້ຂ້ອຍໂອນໄປໃຫ້ເພິ່ນ ແຕ່ບໍ່ຮູ້ເລກບັນຊີເພິ່ນນະແມ່. ເຂົາໃຊ້ຊີວິດ ອະໄລ ເຂົາຊີວິດຂ້ອຍເລີຍ ແມ່ນ ອັນນີ້ແຫຼະພີ່ນ້ອງ ຂ້ອຍຍັງຖ້າ ຂ້ອຍຍັງເບິ່ງເດ້ ຢູ່ໃນໂຮງຮຽນເນາະພີ່ນ້ອງ ເຮົາກໍເບິ່ງເນາະ ພໍ່ແມ່ຜູ້ໃດ ເຊັ່ນນ້ອງແອດຢາກໄປແຈກ ຄືຢາກໃຫ້ໄດ້ກິນນະ ເດັກນ້ອຍມັນມັກຢູ່ແລ້ວໄອຕິມ ເບິ່ງຂະໜາດນ້ອງແອດໄປແຈກນະ ເອື້ອຍ ໂຮງຮຽນນະ 300 400 ຄົນນະ ທັງຄຸນຄູທັງຫຍັງເນາະພີ່ນ້ອງເນາະ ແຈກເດັກນ້ອຍບາງຄົນ ຂໍເບິ້ນໄດ້ໄໝແມ່ ແມ່ແຊມິວ ຂໍເບິ້ນໄດ້ໄໝ ເຮົາໃຫ້ເບິ້ນເດັກນ້ອຍແໝພີ່ນ້ອງ ມັນບໍ່ຮູ້ຜ້າຂາວແໝ ເຈົ້າກໍໄດ້ ມັນຄິດໄດ້ຈັ່ງໃດວະ? ຂ້ອຍເປັນຄົນບໍ່ໄດ້ຮຽນໜັງສືນະ ແຕ່ຄວາມຄິດຂ້ອຍອາດຈະແບບເອື້ອເຟື້ອແໝພີ່ນ້ອງ. ຂ້ອຍເຄີຍທຸກມາແລ້ວຂ້ອຍເຂົ້າໃຈເລີຍເອື້ອຍ. ປ້າ ຕີກະຕີກະຕີໂພດເອື້ອຍ. ຂ້ອຍນອນບໍ່ຫຼັບເບິດຄືນເອື້ອຍ ເລື່ອນໄປມັນຂຶ້ນທະວິບເລີຍ ມັນຂຶ້ນຟີດໃນຕໍ່ໆຂ້ອຍເລີຍແໝເອື້ອຍ. ກິນເບິດເອື້ອຍ ກິນເບິດ ຈັກເດ້ ບໍ່ຮູ້ເລີຍເອື້ອຍ ບໍ່ຮູ້ ເຮັດເກີນໄປເອື້ອຍ ເຮັດເກີນໄປ ເດັກນ້ອຍ 7 ຂວບແໝ. ຂ້ອຍນະ ຂະໜາດລູກເຂົານັ້ນ ແງນເບິ່ງໜ້າລູກຂ້ອຍນະພີ່ນ້ອງ ຂ້ອຍໄປແຈກໄອຕິມອາທິດໜຶ່ງ ຂ້ອຍແຈກ 4 ວັນ ຕຳບົນນ້ອຍ ຕຳບົນໃຫຍ່ ສູນເດັກ ຂ້ອຍໄປເບິດ. ແມ້ແຕ່ວັດໄປທຳບຸນນະ ຂ້ອຍຍັງໄປແຈກເອື້ອຍ. ບາງວັດນະມີບຸນ ຂ້ອຍກໍໄປແຈກ ເພາະວ່າຫຍັງ ແມ່ຄົວບາງຄົນທຳງານທຳກັບຂ້າວ ເຂົາເໜື່ອຍ ເຂົາຢາກກິນແບບເຢັນໆເນາະ ແມ່ນບໍ່? ປາດໂທ້ ເຈົ້າເຮັດໄດ້ຈັ່ງໃດ? ຊຶມໄອເລີ ຊຶມໄອເລີ ແຮມດາວ ຊຶມໄອເລີ ສະບາຍດີ. ຂ້ອຍເວົ້າໃຫ້ແຟນຂ້ອຍຟັງ ແຟນຂ້ອຍວ່າ ໂອ້ຍເນາະ ຖ້າຢູ່ຕ່າງປະເທດເຂົາຖືມາກເລີຍນະ ເດັກນະ ຖືມາກ. ໜ້າສົດສວຍ ຂອບຄຸນຄ່ະ. ຢາກໄດ້ ໄປຕິດຕາມເດີ ເດີ ໄປຕິດຕາມແລ້ວທັກໄປທາງຂໍ້ຄວາມຕໍ່ໆ ຈະມີແອດມິນຕອບໄປ. ກິນເປັນຕາແຊບ ຂອບຄຸນຫຼາຍໆຈ້າພີ່ນ້ອຍ. ອະລ່ອຍບໍ່ຈ້າ? ແຊບເອື້ອຍ. ຄືອະໄລ? ມັນເປັນອາຫານເສີມນະພີ່ດິວ. ຕຳເອງ ແມ່ນ ຕຳເອງເອື້ອຍ. ໜ້າສວຍ ຂອບພະຄຸນຄ່ະ. ຂ້ອຍບອກສະເໝີເດ້ວ່າ ລູກຢ່າໄປລັກເດີລູກເດີ ຢາກກິນລະຂໍເພິ່ນເດີລູກເດີ. ລູກຂ້ອຍນະ ເອົາເງິນໃຫ້ນະ ມື້ລະ 20 ບາດ ກັບບ້ານມາບາງຍັງເຫຼືອ 5 ບາດ ຫຼື 10 ບາດ ບາງເທື່ອບໍ່ຊື້ກິນ ຄັນເຮົາໃສ່ຂະໜົມໃຫ້ນະ. ແຕ່ວ່າແຕ່ກີ້ເຮົາບໍ່ມີເງິນເນາະ ຂ້ອຍນະ ອາທິດໜຶ່ງບໍ່ໄດ້ຮອດ 2 ບາດເອື້ອຍ ສະໄໝແຕ່ກີ້. ຊິໃສ່ເກີບໄປໂຮງຮຽນຍັງບໍ່ມີ ຄັນມັນແດດຮ້ອນລະກະຍ່າງເຂົ້າຮົ່ມ ມັນຮ້ອນເທົ້າ. ມື້ຂ້ອຍໄປແຈກໄອຕິມເນາະພີ່ນ້ອງເນາະ ມື້ຂ້ອຍໄປແຈກໄອຕິມ ໄປແຈກຢູ່ໄທ ແລ້ວນ້ອງແອດໄລຟ໌ສົດແມ ໄລຟ໌ສົດແລ້ວມີຄົນມາຄອມເມັນວ່າ ທຳໄມຕ້ອງມາແຈກຢູ່ປະເທດໄທ ໄປແຈກຢູ່ບ້ານມຶງນູ້ນ ອີລາວ. ຂ້ອຍບອກເລີຍເນາະ ບາງຄົນເນາະ ບາງຄົນພີ່ນ້ອງ ເຈົ້າບໍ່ຮູ້ເລີຍວ່າຄວາມເຮັດບຸນນະ ເຮັດຢູ່ໃສກະໄດ້ ແລ້ວແຕ່ໃຈສັດທາ. ບາງຄົນເວົ້າໃຫ້ເຮົານະພີ່ນ້ອງເນາະ ບໍ່ເຄີຍເຮັດຈັກເທື່ອກະມີ ແຕ່ຈັກອີເວົ້າເຮັດຫຍັງເນາະ. ຂອບຄຸນຄ່ະພີ່ອຸ້ມ ອະນຸໂມທະນາບຸນຈ້າ. ເຮັດຢູ່ໃສກະໄດ້ ແລ້ວແຕ່ໃຈສັດທາ ໃຈບໍລິສຸດ. ເຮັດຢູ່ໃສກະໄດ້ເອື້ອຍ. ຜູ້ໃດເນາະ ພີ່ນ້ອງ ມັນຄືເຕືອນວະ. ແປັບໜຶ່ງເດີພີ່ນ້ອງເດີ.